ହଁ। ଏଇ ସଂସାରେ କେଁ ଜିନିଷ ଯୌତୁକ ନେଇ ନେବାର। ଲୋକ ତ ଗାଡ଼ି, ସୋନା, ଚାନ୍ଦି, ଜିଆରେ, ୱାସିଂ ପାଉଡର, ସବୁ ଲାଟ୍ରିନ୍ ବାଥରୁମ୍ ସବୁ ଯୌତୁକ ନେବେ ଦଉଛନ୍। ହଁ, ହଁ। ବୋଇଲେ କେଁ କେଁ ଜିନିଷ ଯୌତୁକ ନେ ନେଇ ନେବାର କଥା? ବିଭାର କଥା ତ କହେଲି ନା, ଆଉ ଯୌତୁକର କଥା ମୁଇଁ କହେଲି। ହଁ, ଯୌତୁକ, ହନିମୁନ ସବୁ ଯିବା ପୁତା। ଆହେ ଶୁଣ ଶୁଣ ସୁଜ୍ଞ, କଲ କଲ ହିଅ ଡଣବାରି ଲାଗବା। ସବେ କଲ କଲ ହିଅ ଯେ ଡଣବାରି ଲାଗବା ନା। ଆହେ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ, ଆର୍ ପୁରାଣର କଥା ଏତ କର ହେ ଶ୍ରବଣ। ଆହେ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ, ପୁରାଣର କଥା ଏତ କର ହେ ଶ୍ରବଣ। ଯାହା ଜାଣିଥିବି ଏ ସଭାରେ ଦେବି ମୁଁ ଯେ କହି, ଭୁଲ ଥିଲେ କ୍ଷମା କରିବ ହେ ସଭାର ଭାଇ। ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ତ୍ରେତୟା ଯୁଗରେ ରାଜା ଦଶରଥ ହୋ, ରାଜା ଦଶରଥ। ତ୍ରେତୟା ଯୁଗରେ ରାଜା ଦଶରଥ ହୋ, ରାଜା ଦଶରଥ। କୈକେୟୀ ରାଣୀକୁ କଲେ ବରଣ, ଶୁଣ ଶୁଣ ମୋ ସଭାର ଜନ। ଏ ତ କହୁଛି ପୁରାଣ ଜ୍ଞାନ, ଶୁଣ ଶୁଣ ହେ ସଭାର ଜନ। ତ୍ରେତୟା ଯୁଗରେ ରାଜା ଦଶରଥଙ୍କର 750 ରାଣୀ ଥିଲେ। ହଁ, ହଁ। ତ ସେ ମଧ୍ୟରୁ ତିନିଟା ପାଟରାଣୀ ଥିଲେ। ହୟ ଗୋ। କୈକେୟୀ, ହଁ। ସୁମିତ୍ରା, ହଁ, ହଁ। ଏବଂ କୌଶଲ୍ୟା। କୌଶଲ୍ୟା। ତ ଯେତେବେଳେ କୈକେୟୀ ସାଙ୍ଗେ ଦଶରଥ ରାଜା ବିବାହ କଲେ, ହଁ, ହଁ। ଆଗୋ ସେହି ସମୟରେ ଦେଖ କୈକେୟୀ ରାଣୀ ପୁଣ ମନ୍ଥରାକୁ ଧରି ଅଯୋଧ୍ୟାକୁ କରିଲେ ଗମନ। ସେହି ସମୟରେ କୈକେୟୀ ଜାଣ ମନ୍ଥରାକୁ ସଙ୍ଗେ ଧରି ଅଯୋଧ୍ୟାକୁ କରିଲେ ଗମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ। ପୁରାଣର କଥା ଏ ତ କର ହେ ଶ୍ରବଣ। ଆର୍ ଶୁଣ ଶୁଣ ସଭାଜନ ଦେଇ କରି ମନ। ମନ୍ଥରା ଛଳନା ପ୍ରଭୁ ବନବାସ, ପ୍ରଭୁ ବନବାସ। ମନ୍ଥରା ଛଳନାରେ ପ୍ରଭୁ ବନବାସ, ପ୍ରଭୁ ବନବାସ। 14 ବର୍ଷେ ବନେ କରିଲେ ଗମନ, ଶୁଣ ଆହେ ନିରଞ୍ଜନ। ତ୍ରେତା ଯୁଗର ଏହି ବିଧାନ, ଶୁଣ ଆହେ ସୁଜ୍ଞଜନ। ନାନୀଲ, ଯେତେବେଳେ ଦଶରଥ ରାଜା କୈକେୟୀକୁ ବିବାହ କରିଥିଲେ, ହଁ, ହଁ। କୈକେୟୀ ଯୌତୁକ ହିସାବରେ ନିଜେ ତାଙ୍କର ସଖୀ, ତାଙ୍କର ଦାସୀ ମନ୍ଥରାକେ ଆଣିଥିଲେ। ହଁ, ହଁ। ଦାସୀ ଯେନ୍ଟା କି ନିଜର ଭଉଣୀ ସଙ୍ଗେ ସମାନ। ସମାନ। ତ କୈକେୟୀ କାଣା କଲେ? କାଣା କଲେ? ମନ୍ଥରା ଛଳନାରେ ପ୍ରଭୁ ଦଶରଥ ରାଜାଙ୍କୁ କୈକେୟୀ ଦୁଇଟା ବର ମାଗଲେ। ହଁ। ଯେ ତମର ବଡ଼ ପୁଅ ରାଜା ରାମଚନ୍ଦ୍ର ବନବାସକେ ଯାଉ, ଆର୍ ମୋର ପୁଅ ଭରତ ଇ ଦେଶରେ ରାଜା। ହଁ, ହଁ। ହେ ମନ୍ଥରା ହଉଛେ ହୁଚହୁଚାଲେ ବୋଲିକରି ପ୍ରଭୁ ରାମଚନ୍ଦ୍ର 14 ବର୍ଷ ବନବାସକେ ଗଲେ। ଗୋ। ତ ଯୌତୁକ ହିସାବରେ କେବେ ବି ନିଜର ଶାଲୀକେ ଘରକେ ଆନବାର କଥା ନାଇଁ। ହଁ। ବୋଇଲେ ସେଟା ଝିଅମାନେ ଘରର କଳଙ୍କି ବି ହେଇପାରେ। ହଏ ଗୋ। ତାପରେ ଦ୍ୱାପର ଯୁଗରେ କାଣା ହେଇଥିଲା ଜାଣିଛ? କାଣା ହେଲା? ଆଗୋ ଦ୍ୱାପର ଯୁଗରେ ଧୃତରାଷ୍ଟ୍ର ରାଜା ଜାଣ। ଆଗୋ ଦ୍ୱାପର ଯୁଗରେ ରାଜା ଧୃତରାଷ୍ଟ୍ର ଜାଣ, ତାଙ୍କର ଶଳାକୁ ଦେଖ ଆଣିଥିଲେ ପୁଣ। ଆଗୋ ଦ୍ୱାପର ଯୁଗରେ ରାଜା ଧୃତରାଷ୍ଟ୍ର ଜାଣ, ତାଙ୍କର ଶଳାକୁ ଦେଖ ଆଣିଥିଲେ ପୁଣ। ଧୃତରାଷ୍ଟ୍ର କାହାକୁ ବିବାହ କରିଥିଲେ ଜାଣିଛ? ଏ କୁନ୍ତୀକେ ଗୋ। କୁନ୍ତୀ କାହିଁ? ଗାନ୍ଧାରୀ। ଗାନ୍ଧାରୀକେ। ତ ଗାନ୍ଧାରୀ ଦେବୀ କାଣା କଲେ? କାଣା କଲେ? ଆଗୋ ଶକୁନି ବୋଲି ଦେଖ ତାଙ୍କରି ଭାଇ ପୁଣ, ସଙ୍ଗତରେ ଆଣିଥିଲେ ଶୁଣ ସୁଜ୍ଞଜନ। ଆର ପୁରାଣର କଥା ଏ ତ କରହି ଶ୍ରବଣ। ଶୁଣ ଶୁଣ ସଭାଜନ ଦେଇ କରି ମନ। ପୁରାଣର କଥା ଏ ତ କରହି ଶ୍ରବଣ। ଶକୁନି ସଙ୍ଗତେ, ଶକୁନି ସଙ୍ଗତେ ମହାଭାରତରେ, ମହାଭାରତରେ। ଶକୁନି ସଙ୍ଗତେ ମହାଭାରତରେ, ମହାଭାରତରେ। ଏମାନେ କେନ୍ ବଂଶ ଥିଲେ ଜାଣିଛ? ଏମାନେ ଥିଲେ ଗୋ କୁରୁ ବଂଶ। କୁରୁ ବଂଶ ହେଲା ଯେ ବିନାଶ, ଶୁଣ ଶୁଣ ନାରୀଶ। ଇଟା କହୁଛେ, ଇଟା କହୁଛେ ବିଭା ଚରିତ, ଶୁଣ ହେ ନାରୀଶ। ଧୃତରାଷ୍ଟ୍ର ଯେତେବେଲେ ଗାନ୍ଧାରୀକୁ ବିବାହ କରିଥିଲେ, ହଁ, ହଁ। ସେଇ ସମୟରେ ଗାନ୍ଧାରୀ ତାଙ୍କର ଭାଇ ଶକୁନିକୁ ଘରକେ ଆଣିଥିଲେ। ଏଇଟା ଯୌତୁକ ହିସାବେ। ହଁ, ଯୌତୁକ ହିସାବରେ। ହଁ। ତ ସେଇ ସମୟରେ, ହଁ, ମାମା ଶକୁନି ପାଇଁ କୁରୁ ବଂଶଟା ବିନାଶ ହେଇଗଲା। ତ ଯୌତୁକ ହିସାବରେ ଶଳା ଶାଳୀକୁ ଘରକେ କେବେ ଆନବାର କଥା ନାଇଁ। ନାଇଁ ସେ ଗୋ। ତମେ କହିଥିଲ ତ? ହଁ। ଯୌତୁକରେ କାଣା ନାଇଁ ଆନବାର କଥା? ନିଜର ଶଳା ଏବଂ ଶାଳୀକୁ ଘରକେ ଯୌତୁକରେ ଆନବାଟା ନାଇଁ ସେ। ନାଇଁଲେ ସେ ଘରଟା ସୁନାର ସଂସାର ମଧ୍ୟ ଚୁନା ହେଇଯାଏ। ହଁ, ହଁ। ଯେ ମା, ଶାଳୀ ତ ରହେଲେ ବି ଛାଡ଼। ବଇଲେ ଘରକେ ବୁଲି ଆସବାଟା ଅଲଗା, ଆଉ ସବୁଦିନ ଯୌତୁକ ଆନବାଟା ଅଲଗା। ଅଲଗା। ବୁଝିପାରୁଛ? ହଁ, ହଁ। ଏ ନନୀ, ଚାଲ ଇହାଦେ ଘରକେ ଯିମା। ଚାଲ ଗୋ। ଆଗ କରଞ୍ଜ ପତର କଲା, କରଞ୍ଜ ପତର କଲା। ଆର୍ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ପିଲା ସଜନୀ ଲୋ। ଏ ମା ଚଇତେ ଫୁଟିଲା ମଲି, ଚଇତେ ଫୁଟିଲା ମଲି। ରାଧା ବାରି ଆମେ ଯାଉଛୁ ଚଲି, ରାଧା ବାରି ଆମେ ଯାଉଛୁ ଚଲି। ମାଗୋ ବାରେ ଦିଅ ହୁଲାହୁଲି ଗୋ ମାଉସୀ। ମାଗୋ ବାରେ ଦିଅ ହୁଲାହୁଲି ଗୋ ମା ମାଉସୀ। ରହ, ରହ, ରହ। ଆଜି ତ ପବିତ୍ର ପୁଅ ଜୁଇଁତିଆ। ତମର ଗାଁ ଥି ପୁଅ ଜୁଇଁତିଆ କଲ ଯେ ହୁଲହୁଲି ଦେଲ କି ନାଇଁ ଦିନ? ଏ ମା, ହେଟା ଆମେ ଭଡ଼ା ନାଇଁ ଆନସୁ ନା ରେ ବେଡ଼ି। ହଏ ଗୋ, ଆମେ ସିନା ନାଟ କରି ଆସିଛୁ ଯେ ଏତେ ସାମାନ ସବୁ ଭାଡ଼ାରେ ଆସିଛେ। ଇ ହୁଲହୁଲି ବି ଭାଡ଼ା କି? ହଏ, ଇହାଦେ 10 ଟଙ୍କା ଦେଲେ। କୁକେଲ ଲୋକର ହଉଛେ ହୁଲହୁଲି। ହୁଲହୁଲି। ମୁନୁଷ ପିଲାର ହଉଛେ ହରିବୋଲ। ହରିବୋଲ। ଆଗୋ ହରିବୋଲ ହୁଲହୁଲି ଶବ୍ଦ ଗୋ ଯେତେ ଦୂର ଯିବ। ଗୋ ହତ୍ୟା ବ୍ରହ୍ମ ହତ୍ୟା ଗୋ ଛାଡ଼ି ପଲାଇବ। ଇମାନେ ଭାବୁଥିବେ ଯେ ହୁଲହୁଲି ମାଗୁଛନ୍ତି, ତାଙ୍କର ଗାଁ କେ ଭରି କରି ନେବେ ବୋଲେ। ପିକଅପ୍ ଆନା ହେଇଛେ କେତେ ଲାଗି? ଆମର ସାମାନ ଭରମା। ହୋ, ମୁଇଁ ଆମର ଗାଁର ସବୁ ହୁଲହୁଲିକେ ନିଜେ ବେଲେ ଭାଇ ଜିତା ବେଲେ କେନ୍ତା କରମୁ? ନାଇଁ, ନାଇଁ, ନାଇଁ। ଯଦି ହୁଲହୁଲି ଦେବେ ବେଲେ କାଣା ହେବା ଜାନିଛ? କାଣା ହେବା? ଛୋଟ ଛୋଟ କୁନା କୁନି ଭାଇ ଭଉଣୀ ମାନେ ବିଦ୍ୟାର୍ଥୀ ହେବେ। ହଁ। ନିଜର ପୁଅ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ଖଣ୍ଡନ ହେବା। ହଁ। ନିଜର ପୁଅ ସୁଖ ଶାନ୍ତି, ତାଙ୍କ ଘର ସୁଖ ଶାନ୍ତିରେ ଭରି ପୁରି ଉଠୁଥିବା। ଓହୋ। ତ ତେଣୁ କରି ସମସ୍ତେ ମିଶିକରି ହୁଲହୁଲି ଦେମା। ହରି ବୋଲ ହୁଲହୁଲି ଦେବ। ଆଉ ଯିଏ ଯଦି ହୁଲହୁଲି ନେଇ ଦେବେ, ହଁ, ଭଗବାନକେ ମୁଇଁ ପ୍ରାର୍ଥନା କରିବି ଯେ ଆର ଜନ୍ମରେ ତାକୁ ଗୋଟେ ବେଙ୍ଗ ଛୁଆ କରି କରି ଜନ୍ମ କରିବି। ନା, କେ, କେ, କେ କରବା। ଆଗୋ ଏତୁ ହୁଲହୁଲି ଯେହୁଁ ନ ଦେବ, ମାଗୋ କାଠ ବେଙ୍ଗ ହୋଇ ଜନମ ହେବ, ଜନମ ହେବ। ଯେ ନାରୀ ଦେଲେ। ଏ ମା, ଏଥୁ ହୁଳହୁଳି ଯେ ନାରୀ ଦେଲେ, ସିନ୍ଧୁ ଲାଗିବ ପାଚିଲା ବାଲେ ମା, ଅପୁତ୍ରୀକୁ ପୁତ୍ର ହେବ। ଆଗୋ ଗୃହେ କୁଳବତୀ ମା ହେବେ ସତୀ ମା ମାନେ, ବୁହେନ ମାନେ ଗୋ, ନାନୀ ମାନେ ଗୋ। ମାଗୋ, ବାରେ ଦିଅ ହୁଳହୁଳି ମା ମାନେ ଗୋ। ଇଛନ୍ ଗାଁଟା ସିହନି ଲେଖେ ଲାଗଲା। ସିହନି? ହଏ, ସେ କଣ ଡରାଲେ ଯେ ଭୋଟ ଦେସନ୍ ଜାଣିଛ। ଆମର ତ ସିହନି, ସିହନି ଦେସୁ ରେ। ନନିଲା, ଇହାଦେ ଘରକେ ଯିମା। ଚାଲ ଗୋ। ଏ ପିଲା, ଆମେ ଘରକେ ଯାଉଛୁ। ଚାଲ, ଆମକୁ ଭାଇ ନେଇ ଛାଡ଼। ଏ ମା, କ୍ୟାତେ ଯିବ? କାଁ କାଣା ରଖିଛ? ସ୍କୁଟି ଅଛେ ଆର୍ ବୁଲେଟ ଅଛେ। ତମର ବୁଲେଟ ଧର ଗୋ ମାମୁ। ହି ମୋର ମାମୁ ଗୋ ମାମୁ। ଆର୍ ଟିକେ ସିଟି ମାରଲେ ଆର୍ ଟିକେ ମତେ ଆର୍ ଜୋଶ ଲାଗତା। ହଁ। ଆର୍ ଟିକେ। ଦିଲକେ କଲା ମୋର୍ ଚୋରି ଚୋରି, ହାୟ ରେ ସିଟି କଲେଜ ବାଲି। ଆରେ ଡେଲି ଡେଲି ଗୋପପୁର ଆନା ଜାନା, ତାର୍ ଲାଗି ନାଇଁ ରୁଚୁଛେ ଖାନା ପିନା। ଡେଲି ଡେଲି ଗୋପପୁର ଆନା ଜାନା, ତାର୍ ଲାଗି ନାଇଁ ରୁଚୁଛେ ଖାନା ପିନା। ଦିଲକେ କଲା ମୋର୍ ଚୋରି ଚୋରି, ହାୟ ରେ ମହେଶି ସେ ଧାରୀ। ଦିଲକେ କଲା ମୋର୍ ଚୋରି ଚୋରି, ହାୟ ରେ କଲା କାନ ବଇଁଶୀ ଧାରୀ। ମଲକା ମଲକା ମତେ ମଲକା କରିଦେସି ବାଉରା, ଆଉ ସିଲକି ସିଲକି ଚେହେରା ମତେ କରିଦେସି ବାଉରା। ମୁଇଁ କଥା ଭାଲି ଭାଲି ମୁଇଁ ମଲି ନେନା ରେ। ତୁହି ବୁରାନା। हाँ, तुझसे बुरा ना कोई, खुद ही दिल का रोग लगाए, खुद ही बैठा रोए। नैना रे नैना, तुझसे बुरा ना कोई। ନନି ସେ ହଲିଆ ପିଲା, କେନ୍ତା ସିଟି ମାରୁଛନ୍ ଦେଖୁଛ? ସେ ବକ୍ସି ବଜାର ଠାନେ ବେଶା କଲା, ନନି ସେ ହଲିଆ ପିଲା। ମତେ ଦେଖି କରି ନନି ସେ ସିଟି ମାଏଲା, ନନି ସେ ହଲିଆ ପିଲା। ନନି ସେ ଠିକ୍ ଚିନିଛେ, ଠିକ୍ ଚିନିଛେ, ଠିକ୍ ଚିନିଛେ। ବାବୁକେ ଠିକ୍ ଚିନିଛେ, ଠିକ୍ ଚିନିଛେ, ଠିକ୍ ଚିନିଛେ। ଇ କପାଲେ ଦେଉଛେ ସିନ୍ଦୁର ଟିକା, ନନି ସେ ଠିକ୍ ଚିନିଛେ। ତୋର ବୁଲ ଗଜରା ବାଇ କଲାନ ମତେ ରେ, ବୁଲ ଗଜରା ବାଇ କଲାନ ମତେ। ତୋର ବୁଲ ଗଜରା ବାଇ କଲାନ ମତେ ରେ ନନି, ବୁଲ ଗଜରା ବାଇ କଲାନ ମତେ। ଏ ତୋର ହଳଦୀ ମଖା ଗାଲ ଦୁଇଟା, ହଳଦୀ ମଖା ଗାଲ ଦୁଇଟା, ହଳଦୀ ମଖା ଗାଲ ଦୁଇଟା। କଲେ, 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 ହାୟ ରେ କଲେ, କଲେ। କଲେ, କଲେ କରି ଆରେ ନାଡୁ, ମନକେ ନାଗୁରା, ଟିକେ ମୁସ୍କାନ।